ଏ ମୋର ଦେଶବାସୀ, ମା ବାପା, ଭାଇ ଭଉଣୀ, ସବୁ ଲୋକେ ମୋର ଜୁହାର। ମୋର୍ ନାଁ ହେଇଛେ ଚକ୍ରଧର ନାୟକ। ଏ ଆମର ଢୋଲକିଆ ବାବୁଙ୍କର ନାଁ ହଉଛି ଅନନ୍ତରାମ ମାଝୀ। ନମସ୍କାର। ଆମର ସାଇଡ୍ରମ୍ ବାଲାଙ୍କର ନାଁ ହଉଛି ତ୍ରିନାଥ ବିନ୍ଧାଣୀ। ନମସ୍କାର। ଆମର ହଉଛି ପାପଡ଼ାହାଣ୍ଡି ବ୍ଲକ, ପଞ୍ଚାୟତ ତୁମ୍ବରଲା, ଗ୍ରାମ ହିର୍ଲି। ଆମେ ଛୋଟବେଳରୁ କଳାକାର ହେଇକିରି ଆମେ ନିଜେ ଗୋଟେ ଆମେ ଭବିଷ୍ୟତ, ଆମର ଚକ୍ର ଗୁରୁ ତାକେ ଗୋଟେ ମୁଇଁ ଗୀତ ଲେଖିଛି ବୋଲି ତାକେ ଗୋଟେ ଘୋଷଣା କରିଛନ୍ତି। କେମିତି କରିବି ବୋଲେ ଗୀତ ଗୋଟେ ଛାଡ଼ବା ବୋଲୁଛି। ଆମର ଗୁରୁ ଅଛି ଶ୍ୟାମଘନ ଦାସ, ତାଙ୍କେ ଅଛନ୍ତି। ଆମେ ହିର୍ଲି ଗାଁର ଲୋକ ତିନି ଜଣ ଅଛୁ। ଏ ଗୋଟେ ବିନ୍ଧାଣୀ ଲୋକ, ସାଇଡ୍‌ରେ ମୁଁ ବଜାଉଛି। ତେଣୁକରି ଆପଣଙ୍କୁ ମୁଁ ବିନତି କରୁଛି, ଆମର ଗୁରୁ ଗାଇବେ, ମୁଁ ଟିକେ ବଜାଇବି, ଏତିକି ଟାଇମ୍ ଦିଅନ୍ତୁ। ନମସ୍କାର। ହଁ ଭାଇ, ନମସ୍କାର। ମୁଁ ଗୋଟେ କରୋନା ଭାଇରସ୍ ସଚେତନ ପାଇଁ ଦେଶିଆ ଭାଷା ଥି ମୁଇଁ ଗୋଟେ ଗୀତ ଲେଖିଲିଛେ, ଏତେ ଶୁନି ଦେଖା, ଶୁନିକରି ସଚେତନ ହୁଆ। ଚାଇନା ଦେଶର ଇଟାଟିଆ ବେମାର, ଚାଇନା ଦେଶର ଇଟାଟିଆ ବେମାର, କରୋନା ଭାଇରସ୍ ବୋଲିକରି ନାଁ ଦେଲାଇ ସରକାର। ସଚେତନ ହୁଆ ଦାଦା ଦିଦି ମାନେ, ନଇଲେ ମରବାର। କରୋନା ଭାଇରସ୍ ବୋଲିକରି ନାଁ ଦେଲାଇ ସରକାର। ସଚେତନ ହୁଆ ଦାଦା ଦିଦି ମାନେ, ନଇଲେ ମରବାର। ଲକଡାଉନ କରଲା ଦେଶକେ ମୋଦି ସରକାର, ବନ୍ଦ ଦେଲା ଗାଡ଼ି ମଟର, ଦୁକାନ ବଜାର। ଚାଷୀ ଭାଇର କ୍ଷତି ହେଲା ହଜାର ହଜାର, ରହିଗଲା ଟମାଟ ବାଗା, କୁଣ୍ଡା ଗାଜର। ଲକଡାଉନ କରଲା ଦେଶକେ ମୋଦି ସରକାର, ବନ୍ଦ ଦେଲା ଗାଡ଼ି ମଟର, ଦୁକାନ ବଜାର। ଚାଷୀ ଭାଇର କ୍ଷତି ହେଲା ହଜାର ହଜାର, ରହିଗଲା ଟମାଟ ବାଗା, କୁଣ୍ଡା ଗାଜର। ପାଚି କରି ସବୁ କୁହିଲା ନାଇଲା ବେପାର, ପାଚି କରି ସବୁ କୁହିଲା ନାଇଲା ବେପାର। ଚାଇନା ଦେଶର ଇଟାଟିଆ ବେମାର, କରୋନା ଭାଇରସ୍ ବୋଲିକରି ନାଁ ଦେଲା ସରକାର। ସଚେତନ ହୁଆ ଦାଦା ଦିଦି ମାନେ, ନଇଲେ ମରବାର। କରୋନା ଭାଇରସ୍ ବୋଲିକରି ନାଁ ଦେଲା ସରକାର। ସଚେତନ ହୁଆ ଦାଦା ଦିଦି ମାନେ, ନଇଲେ ମରବାର। ରହିଗଲା ପରବ ତିହାର, ବାଲି ବଜାର, ସିରା ପୂଜାରୀ ବିତ୍ରା ବିତ୍ରି କଲେ କାରବାର। ପିବା ଟିକା ମାଲା ବତି କରବା ଲୋକର, ବୁଡଲା ସବୁ ଘିନି ଆନଲା ଜିନିଷ ପତର। ରହିଗଲା ପରବ ତିହାର, ବାଲି ବଜାର, ସିରା ପୂଜାରୀ ବିତ୍ରା ବିତ୍ରି କଲେ କାରବାର। ପିବା ଟିକା ମାଲା ବତି କରବା ଲୋକର, ବୁଡଲା ସବୁ ଘିନି ଆନଲା ଜିନିଷ ପତର। କେନ୍ତା ରୋଗା ଆନଲା ରୋଗକେ ମରନେ ମାରବାର, କେନ୍ତା ରୋଗା ଆନଲା ରୋଗକେ ମରନେ ମାରବାର। ଚାଇନା ଦେଶର ଇଟାଟିଆ ବେମାର, କରୋନା ଭାଇରସ୍ ବୋଲିକରି ନାଁ ଦେଲା ସରକାର। ସଚେତନ ହୁଆ ଦାଦା ଦିଦି ମାନେ, ନଇଲେ ମରବାର। କରୋନା ଭାଇରସ୍ ବୋଲିକରି ନାଁ ଦେଲା ସରକାର। ସଚେତନ ହୁଆ ଦାଦା ଦିଦି ମାନେ, ନଇଲେ ମରବାର। ଏ ଅବସ୍ଥା। ଆନବା ପାଇଁ ଠିକ୍ କଲା ସେ ମୋଦି ସରକାର, ଆନବା ପାଇଁ ଠିକ୍ କଲା ସେ ନବୀନ ସରକାର। ଚାଇନା ଦେଶର ଇଟା ଡିଆଁ ବେମାର, କରୋନା ଭାଇରସ ବୋଲିକରି ନା ଦେଲା ସରକାର। ସଚେତନ ହେଉ ଦାଦା ଦିଦି ମାନେ, ନଇଲେ ମରବାର। କରୋନା ଭାଇରସ ବୋଲିକରି ନା ଦେଲା ସରକାର। ସଚେତନ ହେଉ ଦାଦା ଦିଦି ମାନେ, ନଇଲେ ମରବାର। ନବୀନ ମୋଦି କହିବା କଥା ନାଇଁ ପାଶରୁ, ଘର ଥାନ୍ତେ ନାଇଁ ବାରୁ ଶୋଇ ବସିରୁ। ନବୀନ ମୋଦି କହିବା କଥା ନାଇଁ ପାଶରୁ, ଘର ଥାନ୍ତେ ନାଇଁ ବାରୁ ଶୋଇ ବସିରୁ। ଘଡ଼ି ଘଡ଼ିକେ ସାବୁନ ସଙ୍ଗେ ହାତ ଧୋଇଥିରୁ, ନାକ ପାଟିକେ ହାତ ନାଇଁ ନୁ ମାସ୍କ ପିନ୍ଧିରୁ। ଘଡ଼ି ଘଡ଼ିକେ ସାବୁନ ସଙ୍ଗେ ହାତ ଧୋଇଥିରୁ, ନାକ ପାଟିକେ ହାତ ନାଇଁ ନୁ ମାସ୍କ ପିନ୍ଧିରୁ। ଏତ୍କି ଜାଗ୍ରତ ହେଇଗଲେ ଆମେ ଡରସି ବେମାର, ଏତ୍କି ଜାଗ୍ରତ ହେଇଗଲେ ଆମେ ଡରସି ବେମାର। ଚାଇନା ଦେଶର ଇଟା ଡିଆଁ ବେମାର, କରୋନା ଭାଇରସ ବୋଲିକରି ନା ଦେଲା ସରକାର। ସଚେତନ ହେଉ ଦାଦା ଦିଦି ମାନେ, ନଇଲେ ମରବାର। କରୋନା ଭାଇରସ ବୋଲିକରି ନା ଦେଲା ସରକାର। ସଚେତନ ହେଉ ଦାଦା ଦିଦି ମାନେ, ନଇଲେ ମରବାର। ନମସ୍କାର, ନମସ୍କାର, ନମସ୍କାର।